ମନୁଷ୍ୟ ଦୁଇ ଗୋଡ଼, ପଶୁ ନେ ସେଇଟା। ପକ୍ଷୀ ଦୁଇ ଗୋଡ଼। ପକ୍ଷୀ ଦୁଇ ଗୋଡ଼। ହଁ। ପଶୁର ତ ଚାରିଟା ଗୋଡ଼। ଚାର ଗୋଡ଼ ଥିସି। ମନୁଷ୍ୟ ଦୁଇ ଗୋଡ଼, ପକ୍ଷୀ ଦୁଇ ଗୋଡ଼, ଆର୍ ଦୁଇ ଗୋଡ଼ କାହାର? ହଁ। ଆର୍ ଦୁଇ ଗୋଡ଼ ହେଲା ଧର୍ମ। ହଁ। ସତ୍ୟ ଯୁଗେ ଚାରିଟା ପାଦ ଥିଲା ଧର୍ମର। ହଁ। ତ୍ରେତୟା ଯୁଗରେ ତିନିଟା ପାଦ ଥିଲା ଧର୍ମର। ହଁ। ଆଉ ଦ୍ୱାପର ଯୁଗରେ ଦୁଇଟା ପାଦ ଥିଲା ଧର୍ମର। ହଁ, ହଁ। ବୁଝିପାରୁଛ? ହଁ ଗୋ। ତ ଧର୍ମର ଦୁଇଟା ଗୋଡ଼ ଥିଲା। ହଁ। ଆର୍ ଗୋଟେ ଦୁଇ ଗୋଡ଼ିଆ ସେ ପେନସୁଲି ବି ଥିସି ଗୋ। ଆଜ୍ଞା। ସେ ଫୁକା ବାଲି ଦେଖୁନ, ଦୁଇଟା ଗୋଡ଼ ଥିସି କି ନାଇଁ ଆଜ୍ଞା, ପେନସୁଲ ଥିସି। ତାପରେ ବ୍ରାହ୍ମଣଙ୍କ ଗୁରୁ କିଏ? ହଁ। ବ୍ରାହ୍ମଣମାନେ ସ୍ୱାହା ବୋଲି କାହିଁକି ଉଚ୍ଚାରଣ କରନ୍ତି? ଶିବରାତ୍ର ମହାରାତ୍ର ଆହୁରାତ୍ର କିଏ? ଶିବରାତ୍ର, ମହାରାତ୍ର, ଆଉ ଏକ ରାତ୍ର ହେଲା କାଲରାତ୍ର। ହଁ। ବ୍ରାହ୍ମଣଙ୍କର ଗୁରୁ ହଉଛନ୍ ବେଦପତି ବ୍ରହ୍ମା। ହଁ ଗୋ। ବେଦପତି ବ୍ରହ୍ମା ଠାରୁ ହିଁ ଚାରି ବେଦ ଆରମ୍ଭ ହେଲା। ଆରମ୍ଭ ହେଲା। ଋଗ୍‌ବେଦ, ହଁ। ସାମବେଦ, ଯଜୁର୍ବେଦ, ଅଥର୍ବ ବେଦ। ହଁ। ଦିନେ ବିଶ୍ରବା ଋଷିଙ୍କର ପୁଅ ରାବଣ, ହଁ। କୁମ୍ଭକର୍ଣ୍ଣ ଏବଂ ବିଭୀଷଣ ଘୋର ତପସ୍ୟା କଲେ। ହଁ। ତ ଯେତେବେଲେ ତପସ୍ୟା କରୁଛନ୍, ହଁ। ବ୍ରହ୍ମାଙ୍କ ଠାରୁ ପାଇଥିଲେ ଚାରି ବେଦ ରାବଣ। ବ୍ରହ୍ମ ବେଲେ ତିନ୍ ଭାଇକେ ପ୍ରସନ୍ନ ହେଇଗଲେ ଯେ, ତିନ୍ ଭାଇ କାଣା ମାଗୁଛ ଭାଇ, ମାଙ୍ଗ। ରାବଣ କମ୍ ଚାଲାକ ଲୋକ ନୁହେଁ ସେ। ଏଇ ରାବଣ ତ। ହଁ। ଦେଖୁଛ ନା। ରାବଣକେ ତୁମେ ମୂର୍ଖ ନାଇଁ ବଲବ। ଚାରି ବେଦ ପାଠ ପଢିଥିଲା। ପଢିଥିଲେ। ବୁଝିପାରୁଛ? ହଁ। ତ ତାର 18 ଗଣ୍ଡା କୁମର, ହଁ। 1300 ନାତି ଥିଲେ। ତୁମେ ଜାତି ଭିତରେ ଥିଲା ସେଇ ବ୍ରାହ୍ମଣ ପୁତ୍ର। ହଁ। ଆଉ ଚାରି ବେଦ ପାଠ ପଢିଥିଲା, ମହାଜ୍ଞାନୀ ବିଶ୍ରବା ଋଷିଙ୍କର ପୁଅ ମଧ୍ୟ ସେ ଥିଲେ। ତ ରାବଣ ଭଗବାନ ବି ଏ ଆଉ ରାକ୍ଷସ ବି ଏ। ହଁ। ରାବଣଙ୍କର ରାବଣ ଗୋଟେ କିଏ ନା ଯେ ଭଗବାନ ବି ଏ, ସୀତାକେ ଚୋରି ନେଲା, ଆରେ। ଆଚ୍ଛା, ରାବଣର ମା ହଉଛେ ରାକ୍ଷସୀ। ରାକ୍ଷସୀ। ରାକ୍ଷସୀ କୁଳରୁ ନୌକେଶୀ। ନୌକେଶୀ। ବୋଇଲେ ଅଧା ସେ ରାକ୍ଷସ ଗଲା। ହଁ। ରାବଣଙ୍କର ବାପା ହଉଛନ୍ ବିଶ୍ରବା ଋଷି। ଋଷି। ବିଶ୍ରବାଙ୍କର ବାପା ହଉଛନ୍ ପୁଲସ୍ତ୍ୟ ଋଷି। ପୁଲସ୍ତ୍ୟଙ୍କର ବାପା ହଉଛନ୍ ସ୍ୱୟଂ ବ୍ରହ୍ମଦେବ। ହଁ, ହଁ। ବୋଇଲେ ବ୍ରହ୍ମାଙ୍କର ଚତୁର୍ଥ ପୁରୁଷ ହଉଛେ ରାବଣ। ହଁ। ବୋଇଲେ ଭଗବାନଙ୍କର ସ୍ୱରୂପରୁ ବି ଜନ୍ମ ହେଇଛେ, ରାକ୍ଷସ ସ୍ୱରୂପରୁ ବି ଜନ୍ମ ହେଇଛେ। ହଁ। ରାବଣ ତିନିଟା ପ୍ରକୃତି ଥିଲା ବୋଲି। ଏଟା କେନ୍ କେନ୍ ପ୍ରକୃତି? ସକାଳ ପାଇଲା ମାତ୍ରକେ ସେ ବ୍ରାହ୍ମଣ ହେଇକରି ପୂଜା କରବା। କରବେ। ମଧ୍ୟାହ୍ନ ହେଲେ ରାଜା ହେଇକରି ସମସ୍ତଙ୍କୁ ଶାସନ ପାଳନ କରିଥିଲା। ଆର୍ ରାତ୍ର ହେଲେ ସୁରାପାନ କରି କରି ସେ ରାକ୍ଷସ ହେଇଥିଲା। ଏ ମା, ସନ୍ଧ୍ୟା ଟାଇମ୍ ନେ ପେକେ ପେକେ ନି ପିଇଲେ ନିନ୍ଦ ବି ନି ପରେ ଆମର କଲି ଯୁଗ। ଆଚ୍ଛା, ବ୍ରାହ୍ମଣ ତ ପାଇଥିଲେ ବ୍ରହ୍ମାଙ୍କ ଠାରୁ ବେଦ। ହଁ। ତାପରେ ଯେନ୍ ଆମେ ହୋମ ଯଜ୍ଞ କଲା ସମୟରେ ସ୍ୱାହା କାଜେ। ସ୍ୱାହା ଅର୍ଥ କାଣା କହେସନ୍? ଓମ୍ ହ୍ଲିଂ କ୍ଲିଂ ସ୍ୱାହା, ଚାମୁଣ୍ଡାୟ ସ୍ୱାହା। ଓମ୍ ଗ୍ରାମ ଦେବତା ସ୍ୱାହା, ଇଦಂ ମାଟି ଦେବତା ସ୍ୱାହା, ଇଦଂ ସ୍ୱାହା, ମୁକିନି ସ୍ୱାହା। ସ୍ୱାହାର ଅର୍ଥ ହେଲା ସମର୍ପଣ। ହଁ। ଆମେ ଯେତେ ଜିନିଷ ଆମେ ଭଗବାନଙ୍କର ନାମରେ ଆମେ ଡାଲୁଛୁଁ, ହଁ। ସେଟା ଆପଣ ସମର୍ପଣ କର, ଆମେ ନିଜକୁ ସମର୍ପଣ କରୁଛୁଁ। ସ୍ୱାହାର ଅର୍ଥ ହେଲା ସମର୍ପଣ। ହଁ। ବୁଝିପାରୁଛ? ଏଇ କଥା ମା ନିଷ୍ଠୁର ଭାବରେ ପଚାରିଥିଲେ, ତାଙ୍କୁ ଆମର କଳା ସାଂସ୍କୃତିକ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଳା। ଜୟ କଳା। ହେ ମନ ଭଜୁଥା ତୁଇ ହରି ନାମରେ। ହେ, ହେ। ଆରେ ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତି। ଯେତେ କେଚରା ଜବଡ଼ା ଆମର ଏନେ ପଡ଼ିଛେ କି, ସବୁ ଇ ଆମର ଭାଇ ଖାଇ ଆଣି କରି ଆସିଛନ୍ତି। ତାର ବୋଇଲେ ତାର ହେଟା, ତାର ଗାଡ଼ି ହେନ୍ତିଟା କିନି ଗୋ, କେଚରା ଘିଚା ଗାଡ଼ି କିନି। ଆରେ ହରେ କୃଷ୍ଣ ହରେ ରାମ। ରାଧେ କୃଷ୍ଣ, ରାଧେ କୃଷ୍ଣ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହଁ। ଆଗୋ ହରି ନାମ ଯେ ସଂସାରରେ ସାର। ସାର। ହରି ନାମକୁ ଧରି ଭବ ହୁଅ ଉଦ୍ଧାର। ହଇ ଗୋ। ନରି ହୋ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଆମର ଗାଁ ନା କାଏଁ ନା? ଅଇଲା ଭଟା ନୁହେଁ ସେଟା। ଇଟା ଆଜିଠାରୁ ତୁମେ ଅଇଲା ଭଟା ନାଇଁ କହିକରି ଗାଁକେ ତୁମେ ବୃନ୍ଦାବନ। ହଟା ଭଟା ବୋଲବେ କେ? ନାଇଁ, ନାଇଁ, ବୃନ୍ଦାବନ ବୋଲିକରି କହେବ। ଓଏ ଗୋ, ଆମର୍ ଗାଁକେ ଆମର୍ ବାପ୍ ଦାଦି ପୁରଖା ଦିନୁ ଅଁଲା ଭଟ୍ଟା ବୋଲି ନାଁ ଦିଆହେଇଛେ। ଆର୍ ବୃନ୍ଦାବନ ବୋଲମୁ ଏସ୍ ଦିନୁ ଯେ ଲେଖି ଦେବାକେ ତ 1 ମିନିଟ ବି ନି ଲାଗେ। ମଗର କି ଆଧାର କାର୍ଡ ବଦଲବା, ତୋର ଭୋଟ ଫଟୋ ବଦଲବା, ତୋର ଜମି ପଟ୍ଟା। ତୁମେ ଟୁପି ଲୋକ ତର ତର ନାଇଁ ଥୁରି ହଉଥିବା, ମୁଇଁ କହି ଦଉଛେ। ନାଇଁ ଗୋ, ବେଲେ ଇ ସ୍ପିକର ନାଇଁ କହୁଛେ, ମୁଇଁ ତୋର ନନୀର ତରା ତରା ଥୁରି ହେସି। ହେତେ ଜିନିଷ ତୁମେ କାଏଁ ଯେ ବଦଲତ? ଓଏ ଗୋ, ହେତେ ଜିନିଷ ନାଇଁ ବଦଲଲେ କେନ୍ତା କରି ହେବା? ବଇଲେ ମୁଇଁ ସବୁଦିନ ଲାଗି ଗାଁକେ ତୁମେ ବୃନ୍ଦାବନ ବୋଲିକରି ନାଇଁ କହେବା। ଗାଁଟା ଅଇଲା ଭଟ୍ଟା ହିଁ ଅଇଲା ଭଟ୍ଟା ରହେବା। ହଁ, ହଁ। ଆଜି ମନ୍ଦିର ପ୍ରତିଷ୍ଠା ଉପଲକ୍ଷେ। ଆମ ଗରୁଡ଼ ଖମ୍ବ। ହଁ, ବୋଇଲେ ଜଗନ୍ନାଥଙ୍କର। ହଁ, ଗରୁଡ଼ ଖମ୍ବ ପ୍ରତିଷ୍ଠା। ରାବଣ ଦରବାର ହେଲା। ହଁ। ବେଞ୍ଜାରେନ ଦଣ୍ଡ ନୃତ୍ୟ ହେଲା। ହଁ ଗୋ। ସିଆଡ଼େ ପାରାୟଣ ବି ହେବା। ହଁ। ନାମ ଯଜ୍ଞ ହଉଛି। ହଉଛି। ଯେତେ ଦିନ ପର୍ଯ୍ୟନ୍ତ ଏଇ ଜାଗାରେ ନାମ ଯଜ୍ଞ ଚାଲିଥିବା, ହଁ, ସେତେ ଦିନ ପର୍ଯ୍ୟନ୍ତ ଏଇ ଗାଁଟା ଅଁଲା ଭଟ୍ଟା ନାଇଁ କରି ବୃନ୍ଦାବନ ହେବ। ହଁ। ଓହୋ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ହଁ, ସେ ଜାଗାକୁ କହନ୍ତି ଗୋଳକ ବୃନ୍ଦାବନ। ନନୀ ଲୋ, ଦିନେ ନାରଦ ମହର୍ଷି ଭଗବାନ ବିଷ୍ଣୁଙ୍କର ପାସକେ ଗଲେ ଆର୍ ପଚରାଉଛନ୍। ହଁ। କାଁ ବୋଲି? ପ୍ରଭୁ ନାରାୟଣ, ବିଶ୍ୱ ବ୍ରହ୍ମାଣ୍ଡକେ ମୁଇଁ ତିନି ପୁରକେ ବୁଲି ବୁଲି ଆଇଲି, ତୁମର ଦେଖା ସାକ୍ଷାତ ନାଇଁ ପାଇଲି। ଯେ ଏମର୍ଜେନ୍ସି ନେ ତମକେ ଖୋଜଲେ ମୁଇଁ ଭେଟ ନାଇଁ ପାଏଁ ଯେ ତମେ କେନ୍ ନେ ଥିସ ପ୍ରଭୁ? ତ ନାରଦର କଥା ଶୁଣିକରି ବିଷ୍ଣୁ କାଁ ବଇଲେ? କାଣା କହଲେ? ନା ଅହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେ ନ ଚ। ନ ଚ। ଯତ୍ର ଗାୟନ୍ତି ମଦ୍ଭକ୍ତା ଅହଂ ତିଷ୍ଠାମି ନାରଦ। ହଁ। ମୁଇଁ ଯୋଗୀମାନଙ୍କର ହୃଦୟ ଭିତରେ ନାଇଁ ରହେ, ହଁ, କି ବୈକୁଣ୍ଠପୁରେ ମଧ୍ୟ ନାଇଁ ରହେ। ହଁ, ହଁ। ନାରଦ, ହଁ, ଯେନ୍ ଜାଗାରେ ମୁଇଁ ରହେସି, ଯେନ୍ ଜାଗାରେ ନାମ ଯଜ୍ଞ ଚାଲୁଥିସି, ଯେନ୍ ଜାଗାରେ ପ୍ରଭୁଙ୍କର ପିଲା କହିଲେ ଯେ ବାପାକେ ଡାକ। ବାପା ଶୁନବେ କହିଲେ। ବାପା ତ ମୋର୍ ଡାକେ ଟିକେ ହେଲେ ନାଇଁ ଶୁନଲେ। ନାଇଁ ଶୁନଲେ। ଏ ମା, ବିଲକୁଲ ନାଇଁ ଶୁନଲେ। ବାପା ସିନା ନାଇଁ ଶୁନଲେ ଆମର୍ ଡାକ। ହଁ। ବାପା ଦେଖ, ସମସ୍ତଙ୍କ ଡାକ ଶୁନି ଶୁନି ବାପା ଅଥା ହେଇଯାଇଥିବେ। ହଁ, ହଁ। ବାପା ସାଙ୍ଗେ କିଏ ରହେସନ୍? ବାପା ସାଙ୍ଗେ ମା ଥିସନ୍। ମା ରହେସନ୍। ହଁ। ଯଦି ମାକୁ ଯଦି ଆମେ ନାଇଁ ଡାକମା, ହୟ ଗୋ। ତାହେଲେ ମାର ମନ ଦୁଃଖ ହେବା। ହେବା। ବାପା ସଙ୍ଗତରେ ମାକେ କାହିଁ ଡାକି ଦେଖମା? ହଁ, ହଁ। ଶୁନବେ ତ? ଶୁନବେ ଗୋ। ଡାକି ଦେଖମା। ଡାକ। ସତେ ଶୁନବେ ଗୋ ପିଲା? ଶୁନବେ, ଶୁନବେ। ଡାକି ଦେଖମା ନା ଗୋ? ହଁ। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା ଗୋ। ହେ ମୋର ମା। ହେ ମୋର ମା ଗୋ। ବସିଅଛୁ ତୁହି ଗିରି ନନ୍ଦିନୀ। ଜଗତ ଜନନୀ ମାଗୋ ମହିଷାମର୍ଦ୍ଦିନୀ, ସିଂହର ପିଠି ବସିଅଛୁ ତୁହି ଗିରି ନନ୍ଦିନୀ। ଡାକ ଶୁଣ ମାଗୋ ଜଗତର କଲ୍ୟାଣୀ। ତୋର ନାଁକେ ଧରି ମାଗୋ, ତୋର ନାଁକେ ଧରି ମାଗୋ, ତୋତେ କରେ ଦଇନି। ତୋର ନାଁକେ ଧରି ମାଗୋ, ତୋତେ କରେ ଦଇନି। ବ୍ରହ୍ମାଙ୍କଠୁ ପାଇ ବର ସେ ମହିଷାସୁର, ଦେବଙ୍କର ହିତେ ମାଗୋ କଲା ଅତ୍ୟାଚାର। ଓ ସୁରାପାନ କରି ମାଗୋ ବିଭତ୍ସନା ହେଲୁ, ଦେବତାଙ୍କର ମାନ ରକ୍ଷା ତୁହି ମାଗୋ। ହଏ ଗୋ ଜଗତ ଜନନୀ ମାଗୋ ମହିଷାମର୍ଦ୍ଦିନୀ। ଆଗୋ ସିଂହର ପିଠି ବସିଅଛୁ ତୁହି ଗିରି ନନ୍ଦିନୀ। ଜଗତ ଜନନୀ ମାଗୋ ମହିଷାମର୍ଦ୍ଦିନୀ, ସିଂହର ପିଠି ବସିଅଛୁ ତୁହି ଗିରି ନନ୍ଦିନୀ। ଡାକ ଶୁଣ ମାଗୋ ଜଗତର କଲ୍ୟାଣୀ। ନାଁକେ ଧରି ମାଗୋ, ତୋର ନାଁକେ ଧରି ମାଗୋ, ତୋତେ କରେ ଦଇନି। ନାଁକେ ଧରି ମାଗୋ, ତୋତେ କରେ ଦଇନି। ହେ ଭୋଲେ ବାବା ବୋଲି। ଭୋଲେ ବାବା ବୋଲି। ହେ ନା। ଡାକୁଛେ ହୋ। କିଏ ରହିଅଛ କେନ୍ଠାରେ? ଆରେ ତୁମର ନାଁକେ ଧରି ଇ ଭବ ହେମି ପାରି। ଆହେ ପ୍ରଭୁ ଡମରୁଧାରୀ। ଇ କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲା ନାଥ। ମତେ ଗଲ ଫାଶିରେ। କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲାନାଥ। ହି ମତେ ଗଲ ଫାଶିରେ। ଏ ଭୋଲେ ବାବା ବୋଲି ଡାକ ଦେଉଛେଁ ହୋ, ରହିଅଛ କେନ୍ଠାନେ? ଭୋଲେ ବାବା ବୋଲି ଡାକ ଦେଉଛେଁ ହୋ, ବସିଅଛ। କର ପାଶୀରେ। ହି ମଶାଣି ପଦାରେ। ହ୍ୟାଲୋ। ରାସ ସାହୁ, ଡମରୁ ସାହୁ, ସାଲବେଗ ସାହୁ, ଦିବ୍ୟ କିଶୋର ସାହୁ, ଯେନ ବି ଅଛ, ଭଣ୍ଡାର ଗୃହକେ ଜଲଦି ପହଞ୍ଚ, କାମ ଅଛେ। କାମ ଅଛେ। ରାଜା ସାହୁ। ରାଜା ସାହୁ, କେ କେ ସାହୁ ହେଲେ ଆରୁ ଭଣ୍ଡାର ଘରକେ ଯନ୍। ହି ମଶାଣି ପଦାରେ ଘର ବାବା ବୃଷଭ ବାନନ୍ତର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ମଶାଣି ପଦାରେ ଘର ବାବା ବୃଷଭ ବାନନ୍ତର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି, ତୁମର କୁଡ଼ିଆକେ ଆସି। ଆମର ଭୁଲେ ପଡ଼ି, ଅଇହ ଭୋଳାନାଥ କର ପାଶୀରେ। ଆମର ଭୁଲେ ପଡ଼ି, ଅଇହ ଭୋଳାନାଥ କର ପାଶୀରେ।